ଏ ଗାଲି ପଛେ ଖାଇମି, ଏ ଆଜି କଥାଟେ ହେମି ଧନ, କଥାଟେ ହେମି। ଏ ଆଜି କଥାଟେ ହେମି ଧନ, ଭିତରକେ ଯିମି ଗୋ, ଗାଲି ପଛେ ଖାଇମି, ଏ ମାର୍ ପଛେ ଖାଇମି। ଏ ଆଜି କଥାଟେ ହେମି ଧନ, କଥାଟେ ହେମି। ଏ ଆଜି କଥାଟେ ହେମି ଧନ, କଥାଟେ ହେମି ଗୋ, ଗାଲି ପଛେ ଖାଇମି, ଏ ମାର୍ ପଛେ ଖାଇମି। ଏ ଆଜି କଥାଟେ ହେମି ଧନ, ଭିତରକେ ଯିମି। ଏ ଆଜି କଥାଟେ ହେମି ଧନ, ଭିତରକେ ଯିମି ଗୋ, ଗାଲି ପଛେ ଖାଇମି, ଏ ମାର୍ ପଛେ ଖାଇମି। ବାବୁ, ବେଶୀ କଥା ହେବା ନାଇଁ ନା, ପଦେ ପଦେ ଖାଲି କଥା ଲାଗାମା ବଲ। ବାବୁ, କହିଦିଅ, ତମ ସାଥିରେ କଥା ହେବା ପାଇଁ ଆମ ପାଖରେ ସମୟର ଅଭାବ ଅଛି ବୋଲି କହିଦିଅ। ଆମେ ଏବେ କଥା ହେଇପାରିବୁନି, ଆମ ପାଖରେ ସମୟର ଅଭାବ। ତମେ ଯାଅ। ଟିକେ ବାହାର କର, ଟିକେ ଯା। ହବନି। ଏ ଶୁଣ ତ। ନାଇଁ ହେଇପାରେ ଗୋ, ତମେ ଫିରି ଯାଉନ। ଆଗୋ। ଆମେ ସାତ ସମୁଦ୍ର ତେର ନଈ ପାର ହେଇକରି ଆଇଛୁ, ଆର୍ ଆମର 5 ମିନିଟ ଟାଇମ ନି ବାହାର କର। ଶୁଣ ତ। ଇ ପିଲାକେ ନେଇ ନେଲେ ନେଇ, ଟିକେ କେରେ ଦିଅ, ମୁଇଁ ହେଲେ ଯାଇକରି ପଲେଇ ଆମି ଖାଲି। ହୟ, ହୟ, ହୟ। ନାଇଁ ହେଇପାରେ। ହେ ବିଚରା ଜହ ଭୁକେ ହେଲାନ। ଏ ବାବୁ, ଏ ଚାରୁ ଚନ୍ଦ୍ରମା, ଏ ଆଜି କଥାଟେ ହେମା ଧନ, କଥାଟେ ହେମା ଗୋ, ଚାରୁ ଚନ୍ଦ୍ରମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା। ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ଭୁଜଙ୍ଗ ବିଳାସୀ ବୈରୀ ଅନୁଜ ପ୍ରିୟର ଜେମା ଯେ ଯମୁନା। ଭୁଜଙ୍ଗ ବିଳାସୀ ବୈରୀ ଅନୁଜ ପ୍ରିୟର ଜେମା ଯେ ଯମୁନା। ବାବୁରେ, ଭୁଜଙ୍ଗ ବିଳାସୀ ଐରି ଅନୁଜ ପ୍ରିୟର ଜେମା ଯେ ଯମୁନା। ଏ ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା। ଏ ଆଜି କଥାଟେ ହେମା ରାନୀ, କଥାଟେ ହେମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା ଗୋ। ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ବାବୁରେ, ସମଗ୍ର ମାନବ ସମାଜ ଯେତେ ସ୍ନାନ କରି ଯାଏସନ୍, ଯେତେବେଲେ ଗାଧି ଯାଏସନ୍, କାଁ କରସନ୍? ଆଗୋ ସ୍ନାନ ବେଲେ ପ୍ରଥମ ପାଣି, ହେ କିମ୍ପା ଠେଲି ଦେସ ଗୋ ମାଇ, କିମ୍ପା ଠେଲି ଦେସ ଗୋ ମାଇ। ଏ ସ୍ନାନ ବେଲେ ପ୍ରଥମ ପାଣି, କିମ୍ପା ଠେଲି ଦେସ ଗୋ ମାଇ, କିମ୍ପା ଠେଲି ଦେସ ଗୋ ମାଇ। ଆଗୋ କି କାରଣ ଅଛି ସଖୀ କହ ବାଛି ବାଛି। ବାବୁରେ, ଯେତେବେଲେ ସମଗ୍ର ମାନବ ସମାଜ ଗାଧି ଯାଏସନ୍, ପ୍ରଥମ ପାଣିକେ ଚାରୁ ଆଙ୍ଗୁଲ ପାଣିକେ କାଁ କରସନ୍? କେରେ ଦେସନ୍ ଆର୍ ବୁଡ଼ ପକାସନ୍। ତ ତେଣୁକରି କାଁ ସେ ପ୍ରଥମ ପାଣିକେ କେରେ ଦେସନ୍ ଯେ ଆଜିକା କହେବେ ମାଇ ଘରେ। କେରେଇ ଦିଅ ବୋଲେ ନାଇଁ ବୋଲୁଛନ୍। ଏ ବାବୁ, ଆଗୋ ସ୍ନାନ ବେଲେ ପ୍ରଥମ ପାଣି, କିମ୍ପା ଠେଲି ଦେସ ଗୋ ମାଇ, କିମ୍ପା ଠେଲି ଦେସ ଗୋ ମାଇ। ଏ ସ୍ନାନ ବେଲେ ପ୍ରଥମ ପାଣି, କିମ୍ପା ଠେଲି ଦେସ ଗୋ ମାଇ, କିମ୍ପା ଠେଲି ଦେସ ଗୋ ମାଇ। ଆଗୋ କି କାରଣ ଅଛି ସଖୀ କହ ବାଛି ବାଛି। ଆଗୋ କି କାରଣ ଅଛି ଗୋ ସଖୀ କହ ବାଛି ବାଛି। ବାବୁରେ, ଇଟା କାହାର ଲେଖା ଜାଣିଛୁ? ସେଇ ମୋର ଗୁରୁ ଦଣ୍ଡରତ୍ନ ଦଣ୍ଡ ମହର୍ଷି ବିପିନ ଜାଲଙ୍କର। ଏ ବାବୁ, ଏଇଟା ଅଧମ ବିପିନ କରେ ରଚନା, ଗୀତେ କରେ ରଚନା। ଏଇଟା ଅଧମ ବିପିନ କରେ ରଚନା, ଗୀତେ କରେ ରଚନା। ଏଇଟା ଅଧମ ବିପିନ କରେ ରଚନା, ଗୀତେ କରେ ରଚନା। ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା ଗୋ। ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ତୁଇ କାଁ କରି ଏଡ଼ିକି ଅଗଲା ହଉଛୁ? କବାଟ ଭାଙ୍ଗବୁ କାଁ ତାକର? ଯେ ବାବୁରେ, ଇଟା କାଁ କହିଦିଅ, ନାଇଁ ହେଲେ କବାଟ ଖୋଲ ବାବୁ, ଭିତରକେ ଯିବା ବଲ। କାଁ ବଏଲ? କାଁ ବଏଲ ଗୋ? ଚାବି ଦେଇଦେଲୁ? ହଁ। ବାବୁରେ, ଇ କଥାଟା କହିଦିଅ ବାବୁ, ଯେନ୍ ଆମର ପ୍ରଶ୍ନ କରିଛନ୍, ତାର ଉତ୍ତରଟା ଦେବ ବୋଇଲେ ତ ଭଲ କଥା, ନାଇଁ ହେଲେ କବାଟ ଖୋଲ ଯେ ବାବୁ, ଭିତରକେ ଯିବା ବଲ। ସିଲେଇ ଖୁଲବା। କାଁ ବଏଲ ଲୋ? ପ୍ରଶ୍ନର ଉତ୍ତର ଦିଅ। କହିଦିଅ ବୋଲଛନ୍। ବାବୁ ଘରେ କାଁ ବୋଲି ପଚରେଛନ୍ ଜାନିଛ? କାଁ ବୋଲିଲ? ଯେ ସମଗ୍ର ମାନବ ସମାଜ ଯେତେବେଳେ ସ୍ନାନ ସାରି ଯାଏସନ୍, ନର ନାରୀ ମାନେ ସ୍ନାନ ସାରି ଯାଏସନ୍, ନଦୀ ହଉ, ନାଲ ହଉ, କି ଯାହା ବି ହଉ, କି ପୋଖରୀ ହଉ, ଯେନ୍ତା ବି ହଉ ଥାଇଲେ ବୋଲି କେନ୍ତା କରସନ୍ ଜାନିଛ? ପହେଲା ଦୁଇ ହାତେ ପାନକେ ଏନ୍ତା କେରେଇ ଦେସନ୍, 4 ଆଙ୍ଗୁଳ ପାନିକେ ଏଡ଼େଇ ଦେସନ୍, ତାରପରେ ଯେ ସ୍ନାନ ସାରସନ୍। ଗାଧବାର୍ ଲାଗି ବି ଯାଉନ୍, କି ଖାଇବାର୍ ଲାଗି ଯାଉନ୍, କି ପିଇବାର୍ ଲାଗି ବି ଯାଉନ୍, ପିଇବାର୍ ଲାଗି ଆନଲେ ବି ପହେଲା ପାନିକେ କେରେଇ ଦେସନ୍, ତାରପରେ ଯେ ପାନି ଆନସନ୍। ହେ ନାନୀ, ସେ କାଁ ଯେ ପାନିକେ କେରେଇ କରି ସେ ପାନିକେ ବ୍ୟବହାର କରସନ୍ ବା ଗାଧସନ୍, ସେଥିର କାରଣ ପଚରେଇଛନ୍, ତାର ପୁରାଣ ତଥ୍ୟ କାଣା ଅଛେ ପଚରେଇଛନ୍, ତାଙ୍କର ପୁରୁଣା ବିଷୟ କାଣା ଅଛେ ପଚରେଇଛନ୍, ସେଥିର କହିଦେମା। ହେଲେ କେନ୍ତା ହିସାବରେ କହେମା? କେନ୍ତା ହିସାବରେ ହେଲେ? ଏ ନନୀ, ସେହି ଲକ୍ଷ୍ମୀ ପୁରାଣ ସୁରେ ଆମର ଭଞ୍ଜାକେ ଟିକେ ବୁଝେଇକରି କହିଦେମା। ସତେ କାଁ? ଯେତେବେଳେ ମାର୍ଗଶିର ମାସ ହେସି, ହେ ନନୀ, ମା ମାନେ ଗୁରୁବାର ବସାସନ୍। ହେଲେ ସେହି ଲକ୍ଷ୍ମୀ ପୂଜା, ସେହି ଲକ୍ଷ୍ମୀ ମାଙ୍କର ଚରିତ୍ର, ଗୁଣ, ଗାଥା ଯେନ୍ ସୁରରେ ପ୍ରଚାର ପ୍ରସାର ହେସି, ସେ ଲକ୍ଷ୍ମୀ ପୁରାଣ ସୁରେ ଟିକେ ମୋର ଭଞ୍ଜାକେ ବୁଝାମା। ବୁଝେଇ ଦେମା ଲୋ। ନେଇ କା? ହଏ, ହଏ। ବୁଝେଇ ଦେଖମା। ନେଇ କା ଲୋ ବନି? ହଏ ଲୋ। ବୁଝାମା। ବୁଝେଇ ଦେମା ଲୋ। ଶୁଣ ଶୁଣ କଳା କାହ୍ନୁ ଶଙ୍ଖ ଚକ୍ରଧର, ପ୍ରଶ୍ନ ପଚାରିଲ ବାବୁ କହିବି ଉତ୍ତର। ଶୁଣ ଶୁଣ କଳା କାହ୍ନୁ ଶଙ୍ଖ ଚକ୍ରଧର, ପ୍ରଶ୍ନ ପଚାରିଲ ବାବୁ କହିବି ଉତ୍ତର। ଆର୍ ପ୍ରଶ୍ନ ପଚାରିଲ ବାବୁ କହିବି ଉତ୍ତର। ବାବୁ ଗୋ, ଆର୍ ତୁମେ ଶୁଣୁଥିବ ଧୀର ଧୀର, ହଇ ଗୋ କାହ୍ନୁ ମୋର ଧରା। ତୁମେ ଶୁଣୁଥିବ ଧୀର ଧୀର, ହଇ ଗୋ କାହ୍ନୁ ମୋର ଧରା। କହିଦେମି ଖୁଲା ଗୋ ନନ୍ଦର ବଲା, ଗୋ ନନ୍ଦର ବଲା। କହିଦେମି ଖୁଲା ଗୋ ନନ୍ଦର ବଲା, ଗୋ ନନ୍ଦର ବଲା। ବାବୁ ଗୋ, ମାଇ ଗୋ। ତୁମେ ଶୁଣୁଥିବ ଧୀର ଧୀର, ହଇ ଗୋ କାହ୍ନୁ ମୋର ଧରା। ତୁମେ ଶୁଣୁଥିବ ଧୀର ଧୀର, ହଇ ଗୋ କାହ୍ନୁ ମୋର ଧରା। ନନୀ ଲୋ, ଦିନେ କେନ୍ତା ହେଇଥିଲା ଜାନିଛ ଲୋ ବନି? କେନ୍ତା ହେଇଥିଲା ଲୋ? ଏ ନନୀ। ହଁ। ଦିନେ ଯମୁନାକୁ ମୁହିଁ ସ୍ନାନ ସାରି ଗଲି, ଆର୍ ସଙ୍ଗତର ବେନି କୁମ୍ଭ ମୁହିଁ ନେଇଥିଲି। ଦିନେ ଯମୁନାକୁ ମୁହିଁ ସ୍ନାନ ସାରି ଗଲି, ହଏ, ହଏ। ସଙ୍ଗତର ବେନି କୁମ୍ଭ ମୁହିଁ ନେଇଥିଲି। ହଁ, ହଁ। ଆର୍ ସଙ୍ଗତର ବେନି କୁମ୍ଭ ମୁହିଁ ନେଇଥିଲି। ବାବୁ ଗୋ, ମାଇଁ ଗୋ। ସ୍ନାନ ସାରି ଘରକୁ ଫେରିଲି, ଶୁଣ ଗୋ ମୋର କାହ୍ନୁ ବନମାଳୀ। ସ୍ନାନ ସାରି ଘରକୁ ଫେରିଲି, ଶୁଣ ଗୋ ମୋର କାହ୍ନୁ ବନମାଳୀ। କହିଦେମି କୁଲା ଗୋ ନନ୍ଦର ବଲା, ଗୋ ନନ୍ଦର ବଲା। କହିଦେମି କୁଲା ଗୋ ନନ୍ଦର ବଲା, ଗୋ ନନ୍ଦର ବଲା। ବାବୁ ଗୋ, ମାଇଁ ଗୋ। ତମକୁ ମନୁ ନାଇଁ ପାରେ ଭୁଲି, ଶୁଣ ଗୋ ମୋର କାହ୍ନୁ ବନମାଳୀ। ତମକୁ ମନୁ ନାଇଁ ପାରେ ଭୁଲି, ଶୁଣ ଗୋ ମୋର କାହ୍ନୁ ବନମାଳୀ। ନନି ଲୋ, ଦୁଇଟା ମଠିଆ ଧରି କରି ଲୋ ବନି, ମୁଇଁ ଯମୁନାକେ ଗାଧି ଯାଇଥିଲି। ଗାଧି ଗୁଧା କରି ଜୁରେ ପାନ୍ ଧୁଆଲି ଲୋ ବନି। ଆର୍ ମୁଇଁ ଘରକେ ଫିରି ଆସିଲି ଯେ ମୁଡ଼େ ଗୁଟେ ବୁହିଥିଲି, ଆର୍ ଖାକେ ଗୁଟେ ଧରିଥିଲି ଲୋ ବନି। ଯେ କେନ୍ତା ହେଲା ଜାନିଛ? ଏ ନନି, ନନି ଲୋ, କାଖର ମାଠିଆ ଗୋଟି ପିଣ୍ଢାରେ ଥୋଇଲି, ଆରେ ମୁଣ୍ଡର ମାଠିଆ ଗୋଟି ମୁଇଁ ଘରକୁ ଯେ ନେଲି। କାଖର ମାଠିଆ ଗୋଟି ପିଣ୍ଢାରେ ଥୋଇଲି, ମୁଣ୍ଡର ମାଠିଆ ଗୋଟି ଘରକୁ ଯେ ନେଲି। ଆରେ ମୁଣ୍ଡର ମାଠିଆ ଗୋଟି ଘରକୁ ଯେ ନେଲି। ମୁଇଁ ତ ଘରୁ ବାହାରି ଆସିଲି, ଶୁଣ ଗୋ ମୋର କାହ୍ନୁ ବନମାଳୀ। ମୁଇଁ ତ ଘରୁ ବାହାରି ଆସିଲି, ଶୁଣ ଗୋ ମୋର କାହ୍ନୁ ବନମାଳୀ। ପିଠାର ମାଠିଆ କୁକୁର ଛୁଇଁଲା, ମୋର କୁକୁର ଛୁଇଁଲା। ପିଠାର ମାଠିଆ କୁକୁର ଛୁଇଁଲା ଗୋ, କୁକୁର ଛୁଇଁଲା। ବାବୁ ଗୋ, ମୋର ତ ମନେ ସନ୍ଦେହ ଆସିଲା, ଶୁଣ ଗୋ ମୋର କାହ୍ନୁ ନନ୍ଦର ବଲା। ମୋର ତ ମନେ ସନ୍ଦେହ ଆସିଲା, ଶୁଣ ଗୋ ମୋର କାହ୍ନୁ ନନ୍ଦର ବଲା। କହିଦେମି କୁଲା ଗୋ ନନ୍ଦର ବଲା, ଗୋ ନନ୍ଦର ବଲା। କହିଦେମି କୁଲା ଗୋ ନନ୍ଦର ବଲା, ଗୋ ନନ୍ଦର ବଲା। ବାବୁ ଗୋ, ମାଇଁ ଗୋ। ତୁମେ ପରେ ମୋର ଗଲାର ମାଲା, ଶୁଣ ଗୋ ମୋର କାହ୍ନୁ ନନ୍ଦର ବଲା। ତମେ ପରେ ମୋର ଗଲାର ମାଲା, ଶୁଣ ଗୋ ମୋର କାହ୍ନୁ ନନ୍ଦର ବଲା। ନନି ଲୋ, ଯେନ୍ ଖାକେ ଧରିଥିଲି ମଠିଆ ଲୋ ବନି, ହେ ମଠିଆକେ ପିଢ଼ାରେ ଥୁଇଦେଲି। ଆର୍ ମୁଡ଼େ ଯେନ୍ ମଠିଆଟା ବୁହିଥିଲି, ହେ ମଠିଆକେ ବୁହିକରି ଘର ଭିତରକେ ଗଲି ଆର୍ ଥୁଇ ଦେଇକରି ଫିରଲା ବେଲକେ ସେ ପିଣ୍ଢାରେ ଯେନ୍ ମଠିଆଟା ଥିଲା ଲୋ ବନି, ସେ ପାନ୍‌କେ କୁକୁର ଛିଁଦେଲା। ଏ ମା। କୁକୁର ଛିଁଦେଲା ଯେନ୍ତା, ମୋର୍ ମନେ ବଡ଼ା ସନ୍ଦେହ ଲାଗଲା ଲୋ ବନି, ମତେ ଘୃଣାଟେ ଲାଗଲା। କୁକୁର ଛିଁଦେଲା ନ ରେ ବାଇ, ପାନ୍ ମୁଇଁ କେନ୍ତା କରସି ହେଲେ ବଇଲି। ଇ ପାନ୍ ହେଲେ ଘରକେ ନେମି କାଁ? ଇଟା କେନ୍ତା କରମି ବଇଲି। ଆର୍ କେନ୍ତା କରିଥିଲି ଜାନିଛ? ଏ ନନି, ସେହି ପାଣି ନେଇ ଚଉରାରେ ଢାଳୁଥିଲି, ଆର୍ ବୃନ୍ଦାବତୀ ଦେଲେ ମତେ ଅନେକ ଯେ ଗାଳି। ସେହି ପାଣି ନେଇ ଚଉରାରେ ଢାଳୁଥିଲି, ସେହି ପାଣି ନେଇ ଚଉରାରେ ଢାଳୁଥିଲି, ଆର୍ ବୃନ୍ଦାବତୀ ଦେଲେ ମତେ ଅନେକ ଯେ ଗାଳି, ଆର୍ ବୃନ୍ଦାବତୀ ଦେଲେ ମତେ ଅନେକ ଯେ ଗାଳି। ବାବୁ ଗୋ, ମୁଇଁ ତ ମନେ ହେଲି ମତବାଲି, ଶୁନ ଗୋ ମୋର କାହ୍ନୁ ବନମାଲି। ମୁଇଁ ତ ମୁଇଁ ନାଇଁ ହେଲି ମର୍ଦ ବାଲି, ଶୁନ ଗୋ ମୋର କାନୁ ବନମାଲି। ତୁମେ ମୋର ଜୀବନ, ତୁମେ ମୋର ସପନ ଗୋ, ତୁମେ ମୋର ସପନ। ତୁମର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ବାବୁ ଗୋ, ତୁମେ ପରେ ମୋର ଗଲା ରତନ, ହଇ ଗୋ ଭାନୁ ମୋର ମନ ମୋହନ। ତମେ ପରେ ମୋର ଆଖି ସପନ, ହଇ ଗୋ ଭାନୁ ମୋର ମନ ମୋହନ। ଏ ରାନୀ, କେନୁ କେନ୍ତା ହେଲା ଜାନିଛ ଲୋ? କେନ୍ତା ହେଲା ଲୋ? ସେହି ପାଣି ନେଇକରି ଯେତେବେଳେ ଚଉରା ମୂଳରେ ଢାଳୁଥିଲି, ବୃନ୍ଦାବତୀ ମତେ ବହୁତ କଥା କହିଲେ। ସତେ କା? କାଁ ବୋଇଲେ ଜାନିଛ? କାଁ ବୋଇଲେ ଲୋ? ଗୋ ରାଧା, ଯେନ୍ ପାନ୍ ତମକୁ ନା ରୁଚଲା, ସେ ପାନ୍ ଆନିକରି ମନେ କାଁ ହେଲା ଯେ ଢାଲୁଛ? ମତେ ହେଲେ ରୁଚବା କାଁ ଗୋ ରାଧା, ତମେ କେନ୍ତା ନାଇଁ ବୁଝୁଛ ବୋଇଲେ। ସେନୁ କେନ୍ତା କଲି ଜାନିଛ? କେନ୍ତା କଲେ? ନନି ଲୋ। କାଁ କଲି ଲୋ? ସେହି ପାଣି ନେଇ ବସୁଧାରେ ଢାଳୁଥିଲି, ଆର୍ ବସୁଧା ଯେ ଦେଲେ ମତେ ଅନେକ ଯେ ଗାଳି। ସେହି ପାଣି ନେଇ ବସୁଧାରେ ଢାଳୁଥିଲି। ହଁ, ହଁ। ବସୁଧା ଯେ ଦେଲେ ମତେ ଅନେକ ଯେ ଗାଳି। ହଁ, ହଁ। ଆର୍ ବସୁଧା ଯେ ଦେଲେ ମତେ ଅନେକ ଯେ ଗାଳି। ମତେ ବସୁଧା ବି ଗାଳି କଲେ ଦେବନି। ସତେ କା? କାଁ ବୋଇଲେ ଜାନିଛ? କାଁ ବୋଇଲେ ଲୋ? ଗୋ ରାଧା, ଯେନ୍ ପାନ୍ ତମକୁ ନାଇଁ ରୁଚଲା, ବୃନ୍ଦାବତୀଙ୍କୁ ନାଇଁ ରୁଚଲା, ହେ ପାନ୍ ମତେ ହେଲେ ରୁଚବା କାଁ ଯେ ମୋର ବସୁଧାରେ ଢାଳୁଛ, ମୋର ଉପରେ ଢାଳୁଛ ବୋଲି ମତେ ବହୁତ କଥା କହିଲେ। ସତେ କା? ହେ ନନି, ତେଣୁ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? ମୁଇଁ ତ ମନରେ ଚିନ୍ତିତ ହେଲି, ଶୁନ ଗୋ ମୋର କାନୁ ବନମାଲି। ମନରେ ଚିନ୍ତିତ ହେଲି, ଶୁନ ଗୋ ମୋର କାନୁ ବନମାଲି। ତୁହି କୁଲା ଗୋ ନନ୍ଦର ବଲା, ଗୋ ନନ୍ଦର ବଲା। ତୁହି କୁଲା ଗୋ ନନ୍ଦର ବଲା, ଗୋ ନନ୍ଦର ବଲା। ବାବୁ ଗୋ, ବାବୁ ଗୋ, ତୁମେ ପରେ ମୋର ଗଲାର ମାଲା, ଶୁନ ଗୋ ମୋର କାନୁ ନନ୍ଦର ବଲା। ତମେ ପରେ ମୋର ଗଲାର ମାଲା, ଶୁନ ଗୋ ମୋର କାନୁ ନନ୍ଦର ବଲା। ନନି ଲୋ, ମତେ ବୃନ୍ଦାବତୀ ମନା କଲେ, ବସୁଧା ବି ମନା କରିଦେଲେ। କେନ୍ତା କରସି ବୋଇଲି ଜାନିଛ? ଇ ପାନ୍ ଯେନ୍ନୁ ଆନିଛେଁ, ହେନକେ ନେଇକ ଢାଲି ଦେମି ବୋଇଲି। ସତେ କା? ଆର୍ ସେ ପାଣି ଧରି କରି ମୁଇଁ ଯମୁନାକେ ବାହାରଲି ଲୋ ବଇନି। ହଏ ଲୋ। ସେ ପାଣି ମଠିଆଟା ଧଇଲି, ଆର୍ ମୁଇଁ ଯମୁନାକେ ବାହାରଲି। ସତେ କା? କେନ୍ତା କଲି ଜାନିଛ? କେନ୍ତା କଲି? ବାବୁ ଗୋ, ଏ ପିଲା। ହଁ, ହଁ। ସେହି ପାଣି ନେଇ ଯମୁନାରେ ଢାଳୁଥିଲି, ଆର୍ ଯମୁନା ଯେ ଦେଲେ ମତେ ଅନେକ ଯେ ଗାଳି। ସେହି ପାଣି ନେଇ ଯମୁନାରେ ଢାଳୁଥିଲି, ଯମୁନା ଯେ ଦେଲେ ମତେ ଅନେକ ଗୋ ଗାଳି। ଆର୍ ଯମୁନା ଯେ ଦେଲେ ମତେ ଅନେକ ଯେ ଗାଳି। ମତେ ଯମୁନା କାଁ ବୋଇଲେ ଜାନିଛ? କାଁ ବୋଇଲେ? ଏହି ଏକା ପ୍ରକାର ଅବସ୍ଥା। ହଁ, ହଁ। ଯେନ୍ ପାନି ବୃନ୍ଦାବତୀଙ୍କୁ ନାଇଁ ରୁଚିଲା, ହଏ ଗୋ। ବସୁଧା ଦେବୀଙ୍କୁ ନାଇଁ ରୁଚିଲା, ହଁ, ହଁ। ହେ ପାନ୍ ମନେ ହେଲେ କେନ୍ତା ଢାଳୁଛ ଯେ ମୁଇଁ, ହଁ, ହଁ। ମତେ ହେଲେ ରୁଚବା କାଁ ବୋଇଲେ? କେନ୍ତା କେଁ? କେନ୍ତା ହେଲା ଜାନିଛ? କେନ୍ତା? ଏଇ ଯମୁନା କୂଳରେ ହଁ, ହଁ। ବସିଥିଲି ମୋର ଧନ। ହଁ, ହଁ। ମୁଇଁ ତ ମନରେ ଚିନ୍ତିତ ହେଲି, ଶୁନ ଗୋ ମୋର କାନୁ ବନମାଲି। ମୁଇଁ ତ ମନରେ ଚିନ୍ତିତ ହେଲି, ଶୁନ ଗୋ ମୋର କାନୁ ବନମାଲି। ତୁମେ ମୋର ଜୀବନ, ତୁମେ ମୋର ସପନ ଗୋ, ତୁମେ ମୋର ସପନ। ତୁମର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ଗୋ। ତୁମେ ପରେ ମୋର ଗଲା ରତନ, ହଇ ଗୋ କାନୁ ମୋର ମନ ମୋହନ। ତୁମେ ପରେ ମୋର ଆଖିର ସପନ, ହଇ ଗୋ କାନୁ ମୋର ମନ ମୋହନ। ନନି ଲୋ, ସେହି ଯମୁନା କୂଳରେ ମନ ଦୁଃଖରେ ସେ ପାଣି କୁମ୍ଭକେ ଧରି କରି ମୁଇଁ ବସିଥିଲି ଲୋ ବନି। ଯେତେବେଳେ ଆକାଶ ମାର୍ଗରୁ ସର୍ବଦେବଗଣ ମାନେ ବିଚାର କଲେ, କାଁ ବୋଇଲେ ଜାନିଛ? କାଁ ବୋଇଲେ ଲୋ? ରାଧା ଦେବୀଙ୍କର ମନେ ଯଦି ଦୁଃଖ ଆସବା, କଷ୍ଟ ଆସବା, ଯନ୍ତ୍ରଣା ଆସବା, ଏ ପୃଥିବୀ ଲୋପ ପାଇଯିବା, ପୃଥିବୀ ଧ୍ୱଂସ ହେଇଯିବା ବୋଲି ସମସ୍ତେ ବିଚାର କଲେ ଆର୍ ଯମୁନା ଦେବୀଙ୍କୁ ବୁଝାଲେ। କାଁ ବୋଇଲେ? ଗୋ ଯମୁନା, ତମେ କାଁ ମନା କରୁଛ? ସେହି ରାଧା ଦେବୀ ସେ ପାଣିକେ ଯମୁନାରେ ଢାଳୁନ୍। ଯଦି 4 ଅଙ୍ଗୁଳ ଜଳ ଅଶୁଦ୍ଧ ହେଉଛେ ବୋଇଲେ ହେଇଯାଉ ପଛେ, ଆର୍ ସେ ପାଣିଟା ଢାଳି ଦଉନ୍ ବୋଲି କହିଲେ। ଯେତେବେଳେ ସମଗ୍ର ମାନବ ସମାଜ ସେ ଜଳକେ ବ୍ୟବହାର କରବେ, 4 ଅଙ୍ଗୁଳ ପାଣିକେ ପହିଲା ଏଡ଼େଇ ଦେବେ, ତାରପରେ ପଛେ ବ୍ୟବହାର କରବେ। ହେଲେ ବି ରାଧାଙ୍କର ମନରେ ଦୁଃଖ ନା ଆସୁ, କଷ୍ଟ ନା ଆସୁ, ସେହି ପାଣିକେ ସେ ଯମୁନାରେ ଢାଳୁନ୍ ବୋଲି କହିଲେ। ତାରପରେ ଯମୁନା ରାଜି ହେଇଗଲେ ବନି। କେନ୍ତା କଲେ ଜାନିଛ? କେନ୍ତା କଲେ ଲୋ? ବାବୁ ଗୋ, ସେହି ପାଣି ନେଇ ଯମୁନାରେ ମୁଁ ଢାଳିଲି। ଶୁଣ, ଶୁଣ, ଶୁଣ ଗୋ ମୋର କାହ୍ନୁ ବନମାଳୀ। ସେହି ପାଣି ନେଇ ମୁହିଁ, ସେହି ପାଣି ନେଇ ଯମୁନାରେ ଯେ ଢାଳିଲି। ଶୁଣ, ଶୁଣ ଧନ ଗୋ ମୋର କାହ୍ନୁ ବନମାଳୀ। ଆର୍ ଶୁଣ, ଶୁଣ ଧନ ଗୋ ମୋର କାହ୍ନୁ ବନମାଳୀ। ବାବୁ ଗୋ, ତୁମେ ପରେ ମୋର ସାଙ୍ଗର ଝୁଲି, ଶୁଣ ଗୋ ମୋର କାହ୍ନୁ ବନମାଳୀ। ତୁମେ ପରେ ମୋର ସାଙ୍ଗର ଝୁଲି, ଶୁଣ ଗୋ ମୋର କାହ୍ନୁ ବନମାଳୀ। ତୁମେ ମୋର ଜୀବନ, ତୁମେ ମୋର ସପନ ଗୋ, ତୁମେ ମୋର ସପନ। ତୁମ ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତୁମେ ପରେ ମୋର ଗଲା ରତନ, ହଇ ଗୋ କାହ୍ନୁ ମୋର ମନ ମୋହନ। ତୁମେ ପରେ ମୋର ଗଲା ରତନ, ହଇ ଗୋ କାହ୍ନୁ ମୋର ମନ ମୋହନ। ନନି ଲୋ, ଏ ନନି, ଇ ସବୁ ରହସ୍ୟ, ଇ ସବୁ ପୁରୁଣା ତଥ୍ୟ କେନ୍ ପୁରାଣରେ ଅଛି ଜାନିଛ? କେନେ ଲୋ? ବାବୁ ଗୋ, ହଁ, ହଁ। ଏ ଧନ। ହଏ ଗୋ। ଭାବ ସାଗରରେ ଧନ ରହିଛି ପ୍ରମାଣ, ଆରେ ପଦ ପଦ ଜାଣି ଲେଖେ ସେ ମୂର୍ଖ ବିପିନ। ଭାବ ସାଗରରେ ଧନ ରହିଛି ପ୍ରମାଣ। ହଁ, ହଁ। ପଦ ପଦ ଯୋଡ଼ି ଲେଖେ ସେ ମୂର୍ଖ ବିପିନ। ଆରେ ପଦ ପଦ ଯୋଡ଼ି ଲେଖେ ସେ ମୂର୍ଖ ବିପିନ। ମତେ ତ୍ରାହି କର ଭଗବାନ, ଦୟା କର ଆହେ ରାଧା କୃଷ୍ଣ। ମତେ ତ୍ରାହି କର ଭଗବାନ, ଦୟା କର ଆହେ ନାରାୟଣ। ତୁମେ ମୋର ଜୀବନ, ତୁମେ ମୋର ସପନ ଗୋ, ତୁମେ ମୋର ସପନ। ତୁମର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତୁମେ ପରେ ମୋର ଗଲା ରତନ, ହଇ ଗୋ କାହ୍ନୁ ମୋର ମନ ମୋହନ। ତୁମେ ପରେ ମୋର ଗଲା ରତନ, ହଇ ଗୋ କାହ୍ନୁ ମୋର ମନ ମୋହନ। ପଚରିଥିଲି, ତାଙ୍କର ଉତ୍ତର ପାଇଲେ କି ରେ ଯେ ପଚର ତ? ଯେ ବାବୁ ଗୋ। ହଁ, ହଁ। ହେଲା କି ନାଇଁ ଗୋ? ହେବାରଟା ହେଲା, କବାଟ ଖୁଲି ଦେବେ, ଯ କହେବ ଯ। ହେବ। କାଁ ବୋଇଲେ ଲୋ? ଦୁନିଆକେ ଦେଖ। କାଁ ବୋଇଲେ ଲୋ? ହେଲା ପରେ। କାଁ ବୋଲୁଛନ୍? ନାଇଁ ବୋଲୁଛନ୍ ଭାଇ। ନାଇଁ ବୋଲୁଛନ୍। ହ୍ୟାଲୋ। ଆରେ ଜ୍ଞାନହୀନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକ। ଜ୍ଞାନହୀନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକ। କଚୁ ମୂଳେ ଭେକେ ଦଣ୍ଡେ ଛତ୍ର ଧରାୟତି। ହଁ, ହଁ। ଏ ରନୀ, ହଁ। କାଁ ହେଇଛେ ଜାନିଛ? କାଁ ହେଇଛେ? ଯାର ବୁଦ୍ଧି ନାଇଁ ଥିସି, ହଁ। ଯାର ଜ୍ଞାନ ନାଇଁ ଥିସି, ହଁ। ଯାର ବିବେକ ବିଚାର ନାଇଁ ଥିସି, ହଁ। ସେ ହେନ୍ତା ପରର ଘରକେ ଆସିକରି ବଡ଼ ବଡ଼ କଥା କହିସି ଲୋ ବୋଲି। ହଁ ତ। ନନି ଲୋ, ପହିଲା ଥରେ ବୁଝବାର ଲାଗି ଚେଷ୍ଟା କରବ, ପହିଲା ଥରେ ବିବେକ କରବାର ଲାଗି ଚେଷ୍ଟା କରବ, ତାରପରେ ଗୁଟେ କଥା କହେବ। ହଏ, ହଏ। ଏ ନନି, କାଁ ହେଇଛେ ଜାନିଛ ଲୋ? କାଁ ହେଇଛେ ଲୋ? ଜ୍ଞାନହୀନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକ। କଚୁ ମୂଳେ ଭେକେ ଦଣ୍ଡ ଛତ୍ର ଧରାୟତି। ତାର ଅର୍ଥ କାଣା ଜାନିଛ? କାଣା ଲୋ? ସାରୁ ଗଛ ତଲେ ବେଙ୍ଗ ପଟେ ବସିଛେ। ହଏ, ହଏ। ଆର୍ ବୋଲୁଛେ କି, କାଁ ବୋଲୁଛେ? ଇଟା ମତେ ଇନ୍ଦ୍ର ରାଜା ଇଟା ଛତା ପଠେଇ ଦେଇଛେ। ମତେ ଇନ୍ଦ୍ର ବି ଡରି ଯାଏସି ବୋଲି କହେସନ୍। ହେନ୍ତା କଥା ଲୋ ହେଟା ବୋଲି। ଏ ନନି, କାଁ ହେଇଛେ ଜାନିଛ? ତାର ଅର୍ଥ ହେଲା, ସାରୁ ଗଛ ମୂଳେ ବେଙ୍ଗଟିଏ ବସି ଆପେ ବୋଲାଉଛି ରଜା। ହଏ, ହଏ। ନିଜେ ଗୁଟେ ପୁରାଣ ଲେଖିଛନ୍ କାଁ ସେ। ଏ ନନି, ଯାହା ହେଲା ହେଲା ଲୋ ବନି। ଏ ନନି, କାଁ ହେଇଛେ ଜାନିଛ? କାଁ ହେଇଛେ? ବାବୁ ଘରକୁ ଆର୍ ଗୁଟେ କଥା ପଚରାମା। ପଚରେଇ ଦେମା ଲୋ। କାଁ ବୋଲି ଜାନିଛ? କାଁ ଲୋ? ନନି ଲୋ। ହଁ। ପଚରେଇ ଦେଖମା। ପଚରେଇ ଦେମା ଲୋ। ପଚରାମା ତାହେଲେ। ହେ, ହେ। ଦୀନ ଜନ ବନ୍ଧୁ, ଆରେ କୃପା ଜଳ ସିନ୍ଧୁ, ତୁମ୍ଭ ଚରଣେ ଶରଣ, ଦିଅ କୃପା ବିନ୍ଦୁ ଜଗବନ୍ଧୁ। ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ଆରେ ଦୀନ ଜନ ବନ୍ଧୁ, କୃପା ଜଳ ସିନ୍ଧୁ, ତୁମ୍ଭ ଚରଣେ ଶରଣ, ଦିଅ କୃପା ବିନ୍ଦୁ ଜଗବନ୍ଧୁ। ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। କାଁ ହେଇଛେ ଜାନିଛ? ସେହି ତ୍ରେତୟା ଯୁଗର କଥାଟେ ମୋର୍ ଭଞ୍ଜା ଘରକୁ ପଚରାମା। ନାଇଁ କଲେ ବନି। ବାବୁ ଗୋ। ମାଇଁ ଗୋ। ଆରେ ପଞ୍ଚବଟୀ ବନେ ତୁମେ ରହୁଥିଲ। ଆରେ ପଞ୍ଚବଟୀ ବନେ ତୁମେ ରହୁଥିଲ। ଆରେ ମାୟା ମୃଗ ମାରିବାକୁ ବାହାରିଲ। ଆରେ ମାୟା ମୃଗ ପଛେ ଗୋଡ଼ାଇଲ ଆପେ, ମାୟା ମୃଗ ପଛେ ଗୋଡ଼ାଇଲ ଆପେ, କୋଦଣ୍ଡ ଜକିଲ ଶର ଆଣି ନିଜ ଦଣ୍ଡେ ଜଗବନ୍ଧୁ। ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ନନି ଲୋ। କାଁ ହେଇଛେ ଜାନିଛ? କାଁ ହେଇଛେ? ସେ ତ୍ରେତୟା ଯୁଗର କଥା। ହଁ, ହଁ। ଯେତେବେଳେ ରାମଚନ୍ଦ୍ର ଭଗବାନଙ୍କୁ 14 ବର୍ଷ ବନବାସ ଆଦେଶ ହେଇଗଲା, ହଁ ଲୋ। ରାମ, ଲକ୍ଷ୍ମଣ ଆଉ ମୁଇଁ ସୀତା ରୂପ ଧାରଣ କରିଥିଲି। ହଁ, ହଁ। ତିନି ଯାକ ବନ ଗମନ କଲୁ। ସତେ କାଁ? ଯେତେବେଳେ ବନ ଗମନ କଲୁ, ହଁ ଲୋ। ଯାଇକରି ସେଇ ପଞ୍ଚବଟୀ ବନରେ ଗୁଟେ କୁଡ଼ିଆଟେ ତୁଳିକରି ସେନେ ଅବସ୍ଥାନ କରୁଥିଲୁ। ଯେତେବେଳେ ଅବସ୍ଥାନ କରୁଥିଲି ଲୋ ବନି, ଏ ନନି, ସେଇ ମାୟା ମୃଗୁଣକେ ଦେଖିକରି ମୁଇଁ ଲୁଭେ ମରିଗଲି। ସତେ କାଁ? ମୁଇଁ ବୋଇଲି କି, କାଁ ବୋଇଲ ଲୋ? ହେ ପ୍ରଭୁ ରାମଚନ୍ଦ୍ର ଭଗବାନ, ମତେ ହେ ମୃଗୁଣୀକେ ମାରି ଆନି ଦିଅ ଯେ ଧନା। ହେ ମୃଗୁଣୀ ଲାଞ୍ଜକେ ମୁଇଁ ଚାଉଁରି କରମି। ବୋଲି କହିଲି। ସତେ କା? ଯେତେବେଳେ ରାମଚନ୍ଦ୍ର ଭଗବାନ ମୋର କଥା ରକ୍ଷା କରି କରି, ହଁ, ସେ ମୃଗୁଣୀକେ ବଦ୍ଧ କରବାର ଲାଗି, ହଁ, ତାର ପଛେ ପଛେ ଗୁଡ଼ାଲେ। ହଁ। ହେଲେ ଗୁଟେ କଥା ବନି। ମା, କାଇଁ କଥା ହେଲା? ସେଇ ମା ମୃଗୁଣୀର ପାଦରେ ନୂପୁର ବନ୍ଧା ହେଇଥିଲା। ସତେ କା? ନୂପୁର ବନ୍ଧା ହେଇଥିଲା ମା ମୃଗୁଣୀର ପାଦରେ। ହଁ। ସେ ମୃଗୁଣୀ ବେଶ କିଏ ହେଇଥିଲା ଜାନିଛ? ମା, କିଏ ହେଲା? ଏ ନନୀ, ହଁ, ସେଇ ହେଉଛେ ମାରିଚ ରାକ୍ଷସ। ସତେ କା? ଯେ ବାବୁ ଗୋ, ଆହା, ମତେ କହିଦେବ। ହୋଏ, ହୋଏ। ଆର୍ ତୁମ୍ଭ ଶରେ ବଧ ହେଲା ମୃଗୁଣୀ। ତାର ନୂପୁର ପଡ଼ିଲା କେଉଁ ଥାନେ ପୁଣି? ତୁମ୍ଭ ଶରେ ବଧ ହେଲା ମୃଗୁଣୀ। ତାର ନୂପୁର ପଡ଼ିଲା କେଉଁ ଥାନେ ପୁଣି? ତାର ଶରୀର ପଡ଼ିଲା କହ କେଉଁ ଭୂମି? ଆର୍ କି ନାମେ ନାମିତ ହେଲା ଧରଣୀ? ଆର୍ ପୁରାଣେ ପ୍ରମାଣ କହ ବାପ ଧନ, ପୁରାଣେ ପ୍ରମାଣ କହ ବାପ ଧନ, ଅର୍ଦ୍ଧ ନିଶା ରାତ୍ରେ ମତେ କାହିଁ ପାଇଛନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ନନୀ ଲୋ, ସେହି ମା ମୃଗୁଣୀର ପାଦରେ ନୂପୁର ବନ୍ଧା ହେଇଥିଲା। ଯେତେବେଳେ ସେ ମୃଗୁଣୀକେ ବଦ୍ଧ କଲେ ରାମଚନ୍ଦ୍ର ଭଗବାନ, ସେଇ ମୃଗୁଣୀର ପାଦର ନୂପୁର କେନ୍ ଜାଗାରେ ପଡଲା ଯେ କହେବା ମୋର ଧନ? ଆର୍ ସେ ମୃଗୁଣୀର ଶରୀରଟା କେନ୍ ଜାଗାରେ ପଡଲା ଯେ ସେଟା ବର୍ତ୍ତମାନ ଏବେ ବି କେନ୍ ଗାଁ ନାଁରେ ପରିଚିତ ହେଉଛେ ଯେ? ହେନ୍ତା କେଁ? ସେ ଜାଗାଟା କେନ୍ ଗ୍ରାମ ନାମରେ ପରିଚିତ ହେଉଛେ ଯେ? କହିଦେବ ଧନ। ଆର୍ ଗୁଟେ କଥା, ସେଇ ଲକ୍ଷ୍ମଣ ଯେନ୍ କୁଟୀର ଆଗରେ ତିନିଟା ଗାର କାଟି ଦେଇକରି ଯାଇଥିଲେ, ହୋଏ, ହୋଏ। ସୀତା ମାତାଙ୍କୁ ମନା କରି କରି ଯାଇଥିଲେ। ସେଇ ଗାର ବାବଦକେ ମତେ କହେବ ଧନ। ସେ ଲକ୍ଷ୍ମଣ ଯେନ୍ କାଟିଥିଲେ ତିନି ଗାର। ଆର୍ ସେ ଗାର କି ହେଲା କହ ରଙ୍ଗାଧର। ସେ ଲକ୍ଷ୍ମଣ ଯେନ୍ କାଟିଥିଲେ ତିନି ଗାର। ଆର୍ ସେ ଗାର କି ହେଲା କହ ରଙ୍ଗାଧର। ଆରେ ପୁରାଣ ପ୍ରମାଣ କହ ବାପ ଧନ, ପୁରାଣ ପ୍ରମାଣ କହ ବାପ ଧନ, ମୂର୍ଖ ବିପିନ ବୋଲେ ମତେ କାହିଁ ପାଇଛନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ନନୀ ଲୋ, ଆମେ ଯେନ୍ ପଚରିଛୁଁ, ଆମର ପ୍ରଶ୍ନର ଉତ୍ତର ଦେଇଦେବେ ବଏଲେ, ହଁ, ଆମେ କୃଷ୍ଣ ବୋଲି ବିଶ୍ୱାସ କର୍ମା ଲୋ। ହଁ ଲୋ। ବାବୁରେ ଗଣେଶର। ବୋଲେ କହେଲେ କବାଟ ଖୁଲିବେ ତ? ନା ଗୋ। ହେବା ଭାଲ। ଖୁଲି ହେବା କା ବୁଝେ? ବାବୁରେ ଗଣେଶର। କାଣା ହେଇଛେ ଜାଣିଛୁ? ହଁ, ଖାସି ହଉଛେ। ହଁ, ଖାସି ହଉଛେ ନାଇଁ ହବା। ତ ତେଣୁ କାଁ ହେଇଛେ ବାବୁରେ? ଆଗୋ କୋଦଣ୍ଡ ଧରିଣ ମାରିଲେ ଶ୍ରୀରାମ, ଶେଷରେ ମୃଗୁଣୀ ମଲା। ଆଗୋ କୋଦଣ୍ଡ ଧରିଣ ମାରିଲେ ଶ୍ରୀରାମ, ଶେଷରେ ମୃଗୁଣୀ ମଲା। ଗୌତମୀ ତଟର ନୃପରାକ୍ଷ ଗ୍ରାମେ। ଆଗୋ ଗୌତମୀ ତଟର ନୃପରାକ୍ଷ ଗ୍ରାମେ। ଆରେ ସଜନୀ ଗୋ, ସଜନୀ ଗୋ, ଏ ନୂପୁରଟା ପଡ଼ିଥିଲା ରେ। ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ ପଡ଼ିଲା ମୃଗୁଣୀ ଶରୀର। ଏ ବାବୁ, ଗୋଦାବରୀ ତଟେ ପାହାଡ଼ିଆ ବାଟେ ପଡ଼ିଲା ମୃଗୁଣୀ ଶରୀର। ବାବୁରେ, ଏ ସେ ଭୂମିରୁ ଏକ ଗ୍ରାମ ଯେ ବସିଲା। ଆଗୋ ସେ ଭୂମିରୁ ଏକ ଗ୍ରାମ ଯେ ବସିଲା। ଏ ତାର ନାମ ଅଟେ ଚାପଲ୍ୟ ଗୋ ସଜନୀ। ତାର ନାମ ଅଟେ ଚାପଲ୍ୟ। ତାର ନାମ ଅଟେ ଚାପଲ୍ୟ ଗୋ ସଜନୀ। ତାର ନାମ ଅଟେ ଚାପଲ୍ୟ। ପଞ୍ଚବଟୀ ବନ ଆଗରେ ତିନିଟା ବାବୁରେ ଲକ୍ଷ୍ମଣ ତିନିଟା ଗାର କାଟି ଦେଇଥିଲେ। ସେ ଗାର ଫେର୍ କାଣା ହେଇଥିଲା ଯେ କହ ବୋଲଛନ୍ ମାଇ ଘରେ। ତେଣୁ କାଁ ହେଇଛେ? ଆଗୋ ପଞ୍ଚବଟୀ ବନ କୁଟୀର ଆଗେଣ ଲକ୍ଷ୍ମଣ କାଟିଲେ ଗାର। ହଁ, ହଁ। ଏ ବାବୁ, ଆଗୋ ପଞ୍ଚବଟୀ ବନ କୁଟୀର ଆଗେଣ ଲକ୍ଷ୍ମଣ କାଟିଲେ ଗାର। ବାବୁରେ, ଭୟାବହ ନାମେ ନଦୀ ବହିଗଲା। ଆଗୋ ଭୟାବହ ନାମେ ନଦୀ ବହିଗଲା। ବାବୁରେ, ଭୟାବହ ନାମେ ନଦୀ ବହିଗଲା। ନଦୀ ବହିଗଲା। ତେଣୁକରି କାଁ ହେଇଛେ? ଏ ବାବୁ, ଏ ସଜନୀ ଗୋ, ଏ ସେ ଯେ ଲକ୍ଷ୍ମଣଙ୍କର ତିନି ଗାର ଗୋ। ଆଗୋ ରାମାୟଣ ଗ୍ରନ୍ଥ ଶୁଣିଲେ ପଣ୍ଡିତ ପାପରୁ ହେବ ନିସ୍ତାର। ଏ ବାବୁ, ଇଟା ହଉଛେ ରାମାୟଣ ଗ୍ରନ୍ଥର କଥା। ଇଟା କେନ୍ ପୁରାଣର କଥା ମୁଇଁ ଆମକୁ ପଚରେଇଥିଲି। ହଁ, ହଁ। ଏ ବାବୁ, ଆଗୋ ରାମାୟଣ ଗ୍ରନ୍ଥ ଶୁଣିଲେ ପଣ୍ଡିତ ପାପରୁ ହେବ ନିସ୍ତାର। ଏ ଶ୍ରୀରାମ ସେବକ ସେ ବିପିନ ମୂର୍ଖ। ଆଗୋ ଶ୍ରୀରାମ ସେବକ ସେ ବିପିନ ମୂର୍ଖ। ଏ ଭଣେ ଅଧମ ବିପିନ ଗୋ ସଜନୀ। ଏ ସେ ତ ମାଗୁଅଛି ମୁକ୍ତି ବାଟ। ସେ ତ ମାଗୁଅଛି ମୁକ୍ତି ବାଟ। ବାବୁରେ, ହେଲା କି ନାଇଁ ହେଲା, ମାଇ ଘରକେ ପଚରା ତ। ଏ ମା, ସମିଆକେ ଦେଖ ଟିକେ। ଏ ନାନୀ, ବାବୁ ଘରକର କେତେ ହେଲେ ଗୁଲଗୁଲା କର୍ମା ଲୋ। ଦେଖ ତ, ବେଲ ବୁଡ଼ାନୁ ସକାଲୁ ପା ତ ଆମର ଭଞ୍ଜା କେଡ଼େ ଗୁଲଗୁଲା ହେଇଗଲେ ନାନୀ। ଆମର ବିଶେଷ କାର୍ଯ୍ୟକ୍ରମ ଅଛେ। ହେ ନନୀ, ଆମେ ଯାହାର ଲାଗି ଉପସ୍ଥିତ ଅଛୁ, ଚାହିଁଥିର୍ ଲାଗି ନି ଆଜି ଏଇ ଉତ୍ସବ। ନନୀ ଲୋ, ଏ ନନୀ, ତାଙ୍କୁ ଟିକେ ଇନକେ ଆନମା। ଆରେ କୃଷ୍ଣଙ୍କ ଉତ୍ତର ଶୁଣି ନ ରାଧିକା କବାଟକୁ ଖୋଲି ଦେଲେ। ଭିତରକୁ କୃଷ୍ଣ ପ୍ରବେଶ ହୋଇଣ ରାଧିକା କୋଳେ ବସିଲେ।